ܚܕܐ ܓܗܐ ܐܚܪܬܐ، ܚܕܐ ܓܗܐ ܐܚܪܬܐ ܘܐܢܐ ܙܠܡܐ ܟܪܝܐ. ܐܠܦ ܙܠܡܐ ܢܘܢ ܐܢ، ܒܝܬ ܙܠܡܐ ܢܘܢ ܒܢ، ܓܡܠ ܙܠܡܐ ܢܘܢ ܓܢ، ܕܠܬ ܙܠܡܐ ܢܘܢ ܕܢ، ܗܐ ܙܠܡܐ ܢܘܢ ܗܢ، ܘܘ ܙܠܡܐ ܢܘܢ ܘܢ، ܙܝܢ ܙܠܡܐ ܢܘܢ ܙܢ، ܚܝܬ ܙܠܡܐ ܢܘܢ ܚܢ، ܛܝܬ ܙܠܡܐ ܢܘܢ ܛܢ، ܝܘܕ ܙܠܡܐ ܢܘܢ ܝܢ، ܟܦ ܙܠܡܐ ܢܘܢ ܟܢ، ܠܡܕ ܙܠܡܐ ܢܘܢ ܠܢ، ܡܝܡ ܙܠܡܐ ܢܘܢ ܡܢ، ܢܘܢ ܙܠܡܐ ܢܘܢ ܢܢ، ܣܡܟܬ ܙܠܡܐ ܢܘܢ ܣܢ، ܥܐ ܙܠܡܐ ܢܘܢ ܥܢ، ܦܐ ܙܠܡܐ ܢܘܢ ܦܢ، ܨܕܐ ܙܠܡܐ ܢܘܢ ܨܢ، ܩܘܦ ܙܠܡܐ ܢܘܢ ܩܢ، ܪܝܫ ܙܠܡܐ ܢܘܢ ܪܢ، ܫܝܢ ܙܠܡܐ ܢܘܢ ܫܢ، ܬܘ ܙܠܡܐ ܢܘܢ ܬܢ. ܙܠܡܐ ܝܪܝܟܐ. ܝܥܢܝ ܙܠܡܐ ܟܪܝܐ، ܚܠܛ ܠܝ. ܙܠܡܐ ܟܪܝܐ. ܐܠܦ ܙܠܡܐ ܐ، ܪܘܡܚܐ ܟܪܝܐ. ܕܐܟܝ ܫܡܐ، ܕܡܐ، ܝܡܐ. ܐܘܐ ܝܠܗ ܚܕ ܕܪܣܐ ܙܘܕܢܐ، ܐܕܒܕܐ ܠܐ ܐܡܪܝܬܘܢ ܠܝ ܕܐܟܢܝ ܡܗܓܚܢܝ ܐܢ ܠܝܬ ܠܢ ܐܕܒܕܐ. ܐܢܐ ܠܐ ܡܢܕܝ ܟܠ ܡܢܕܝ ܬܘܡ ܠܗ.